ኤረትርያ ክም ደውለት እግል ትሰሜ ብዙሕ መራሕል ቱ ለትሐለፈ። እብ አበች እት ሰነት 1991 ለአንበታ ንዳል ስላሕ ኤረትርያ፣ ምን ሑዳም እብ አጫብዕ ለልትዐለቦ ፍራስ ለትበገሰ እት ገብእ፣ ለእሳት ዲብ ልልዔ ወዕልብ ፋርሶታት ዲብ ወስክ ምን ሰነት 1991 እስክ ሰነት አምዕል ሕርየት ሰነት 1991 ለቃልየት አርወሐቶም ለሀበው ሹሀዳእ ዐደዶም ዲብ ዝያድ 60,000 ክምሰል በጽሐ፣ ወእት መቃብሉመ እብ ሀብ እሳት ንዳል ለመስከነው ፍራስ ምሒርበት ዐደዶም ቀሊል ይዐላኒ። እሊ ዐውል እሊ ለትደፈዐ እቡ አስባብ ሕርየት እምበል ድፍዕየት አርወሐት ሰበት ኢትትረከብ ቱ። እለ ዮም እብ ዐማር ዐድና ልግበእ ወብዕድ ሕቁቃት ንትሃጌ ወናድል ዲበ ለህሌና ደውለት ኤረትርያ እብልሃ እብ በላሽ ለትረከበት ኢኮን። ሸዐብ ኩሉ ምን ኢልሻርክ ዲባመ ለዐውቴ ካምል እግል ልግበእ ወኢቀድረ። እለ ህዬ ለክቡድ መጻግም ለሐልፋ ሸዐባ፣ ሕርየት ወዐዳለት እንደ ረክበ እብ ሰላም ወዐማር እግል ልንበር እታቱ ለአወላይ ሀደፉ። እሊ ሰበት ለገአቱመ ሕኩመት ወሸዐብ ምኖም ለልጠለብ ወራት ለአገዱ ለህለው። አዜ እተ ታልፈ ሹሀዳና ለገብአው ምስኩናም ሐርብ ሐውና ወሐዋትና እግል ንትሃጌ እቦም ወለሓለፈው መራሕል እግል ለሓኩና ዋጅብ ቱ። ዎሮት ምኖም እት እሊ ናይ ዮም በርናምጅና ዐዝማሙ ለህሌና ምናድል ኢብራሂም ሳልም ቱ። ንዳል ሀለ ገአ ምን ገብእ፣ ሐርብ ሀላ። ሐርብ ሀለ ገአ ምን ገብእ ህዬኒ፣ እስትሽሃድ እበ ለዐበ ገበይ ወምስክና ህዬኒ ምስሉ ለገይስ ቱ ጠብዐን። እዛ ሙክተልፍ መራሕል ናይ ሰውረት ኤሪትርያ፣ እስትሽሃድ ደፈዐ ወምስሉ ለገይሰ ህዬኒ ላዝም ተ። ሐተ መዕረከት ዲበ እንደ አቴከ፣ እብላ ሽሂድ ተህይብ ወእብላ ጀሬሕ ተህይብ። ለዛ፣ አሀምየት ለብዲቡ ሽእ ቱ፣ ያኒ እንደ ሐዜካሁ እንደ ኢገብእ፣ እተ ንዳል በደል ማ ህሌከ፣ አው እት መዕረከት እት እሳት ተአተ ገአከ ምን ገብእ፣ እሊ እግል ለሀሌ ደሩሪ ቱ በህለቼ ቱ። አነ ምን ናሕየት ምዶል መስከንከ፣ ወከፍ ዐለ ለወዴዕ ለልብል በሊስ ገሀብ ገአኮ ምን ገብእ፣ ሰነት 1977፣ ምዕል 13 ወርሕ 12፣ ዲብ እሊ መዓርክ ናይ ሰምሀር ባጽዕ እግል ጽብጠት ገብእ ለዐለ ዲብ እጀራሕ በህለት። ዲብ እጀራሕ እንደ ህሌኮ፣ ጀሬሕ በሲጥ መስል እትከ ሰልፍ፣ ትቅነጽ ተሐዜ፣ አው ርሕከ እግለ እግል ትምዘን ልግባእ፣ ሚ ከም ህሌኮ ሐተ በደል መ ኢተአምርኒ፣ ምነ ድፋዕ ኖሼ ጀረብኮ፣ አው እፍገር አው ገሌ ግኡዴ ርኤኮ ምን ገብእ ላኪን፣ ሽውየ ተረደ ዲብዬ። ጀማዐት መጽኦ ለአፈግሩኒ። ምና እተ ደዋሒ ለዐለ ቀዳማይ ረድኤት ናይለ በጦሎኒ አው ከማን ናይለ ብርጌድ ዲቡ ነስኡኒ። ምነ ዕላ ገመት፣ ምን ዕላ ገመት እብ ሴስ እንደ አበልና ሰበር ቀጤ፣ ሰበር ቀጤማ ሽሁር ወዴና። ተሳድፍ ግኢበሎ ይቀድርኒ፣ እንስሓብ እስትራቲጂ መጽእ። እንስሓብ እስትራቲጂ የኒ ንኡስ ፈልከት እንገይስ፣ ምን ንኡስ ፈልከት እስክ ዐየት፣ ምን ዐየት ጀልሀንተ፣ ምን ጀልሀንተ ቦርሱዳን ነአተ በህለት። ለሓለት እተ ሰልፍ ዲብ ሰበር ቀጠ ለመጽአኮ እተ ገብአት ምን ገብእ፣ ምስላ ተሕሪር መዳይን ምን ቅሮራ እንደ አስተብዴከ፣ እስክመ ለአነ ጀረሐኮ እተ ወቀት ገብአ ምን ገብእ፣ ጠብዓን፣ ብዙሕ እስትሽሃድ ደፈዐ ወብዙሓም ለመስከነው ዲቦመ ጸንሐውነ በህለት። መዓርክ ናቅፋ ልግባእ፣ መዓርክ አፍዐበት ልግባእ፣ ከረን ልግባእ፣ አቁርደት ልግባእ፣ እሊ ኩሉ ሕሩር በደል መ ዐለ፣ ሓጀት ተሐዘ ገአክ ምን ገብእ ላዝም እትድፋዕ ዲበ ብከ ወትደፈዐ ዲበ እተ ወቀት ለሀለ በህለት። እዘ ሙምክን ረዓየት ናይነ አው ከማን መጻብጥ ናይነ ርኢናሁ ምን ገብእ አውለውያት ልትሀየበነ ዐለ እተ ወቀት ለሀ። እግልሚ፣ ሕነ እግል ነአምር ኢንቀድርነ ለሐካይም፣ ላኪን ዲብ ሽወ ደረጀት ከም ህሌከ መዛብጥ ለናይከ በደል መአምሮ፣ ምግል ልትግባእ ብዲቦም፣ ናሕየት ነብራ ልግባእ፣ ናሕየት አድውየት ልግባእ፣ ናሕየት ሕጽበ ነፍስ ልግባእ፣ እሊ ኩሉ እብ ዋጅብ ሰራሕ ገብእ ለዐላቱ፣ ያኒ ዲብ ምስተሽፈ ናይ ሰበርቀጤ። ፈእንስሓብ እስትራቴጂ ለእግሉ እቤ፣ ጠብዓን እሙር ቱ፣ ወኩል ዶል ለነሀድግ እቡ ቱ፣ ቅወት እንዴ ትደፋዕ አው ከማን እብ ብዝሐ መጽአካ ገአ ምን ገብእ፣ አስለሐት ህሌት ገአት ምን ገብእ፣ ግለ ደማን ናይ ሰውረት ወግለ ድሕነ ናይለ ሰውረት ህዬነ፣ ሰውረት እንስሓብ እስትራቴጂ ትወደ ማለት ቱ። ተደኹላት ናይ እከለ ሶቭየት ናይ ኩባ ንበሎ ናይ በሎ፣ ዓለም ብአስረሃ፣ ያኒ፣ ጀብሀ ሸዕብየት እግል ተአብደ ለትበገሰት ዲቡ ወቀት እተ ወቀት ለሀ። ግረ እላ ለዝሩፍ ከፎ ዐለ፣ እንስሓብ ሐቆ ዐለ ለሰውረት ለእሉ ትመልክ ወመስኡልየቱ ለትረፌዕ እግል ተሐይብ መስኡልየት እግል ለህሌ እግላ ክምሰልቱ ዋድሕ ቱ። እብ ዘበት እሊ ለሓለት ለዶል ከፎ ዐለት። እብላ ሸዐብ ምን አማክኑ አው ምን መናዝሉ ምን አብያቱ ለአትፈንጠራ ሸዐብ ዲብ ደብዐት ዐለ። መድረሰት ሰውረት ዐለ ጀኒት ነኣይሽ ምስል ዐዶም ምስል እስረቶም ለመጸው እቱ ለጸብጥ ዲቡ አካን ገብአ። አማክን፣ መሳንዕ ከፊፈ ረሕባ ወእሊታት ለእምብለ ህዬ ከምሰሉ ተአሰሳ። እተ ንእሹ በህለት፣ እተ ሰልፍ ወቀቱ በህለት፣ እተ ብዳየቱ በህለት። ብሌቃት ቤ አክመሉ፣ ያኒ እተ ወቀት ለሃ ምን 75 ወኬን ልግባእ ወላ ቀዳማመ ሽውየ እስትብዴ ዐለ እግል ልግባእ ቀድር። ምን ምዱን ለመጽአ፣ ምን ዳክል ኤሪትርያ ለመጽአ ልግባእ፣ ምን ካርጅ ህዬኒ፣ ተድሪብ ዐለ ዲቡ በህለት ቱ። መቀር ናይ እዕላም ዲብለ ወቀት ለከመ እንርእዮ ለህሌነ እንዴ ኢገብእ፣ ያኒ ዲብ እብ ትረጅ እንዴ ሸቀ፣ መክቱብ ዲብ ሸዐብ ወዲብ ሙቃትሊን ለበጽሕ ዐለ እቱ በህለት ቱ። ምን በረ ረኢናሁ ምን ገብእ ህዬኒ ነዘሞት ወወዓይ ናይ ነዘሞት ወወዓይ ናይ ሸዐብ ወሰልሖት። እለን ሰለስ ንቅጠት እለን አሳስያት ዐለያ ዲብ ጀብሀት ሸዕብየት። ቅዋት ተሕሪር ሸዕብየ ምን ቀብሉ አው ከማን ሐቆ ሙእተመር ተንዚም በህለት ቱ። ነፍስካ እንደ ወዴከ ነፍስካ እንደ ቀደርከ ለትገይስ እቡ ገበይ ዐለ። ያኒ ብመንዙም ኸጥ ስያሲ ረኤናሁ ምን ገብእ፣ ኸጥ ስያሲ ምስምር ብሰራሐ እግል ሸዐብ ኤሪትርያ እግል ለሐርር ለቀድር ክጡጥ በይነ አልቅያደ ወልሙቃትሊን፣ በይነ አሸዐብ ወልቅያደ ወልሙቃትሊን። እሊ ተራብጦ ለዐለ ሺእ እንሳን ያኒ ወጠን እንደ ገብአ ድድ እሊ ድድ እሊ ዐዱ ዲብ አርድና ሸዕተሮት ሸዐብ ነድ ወሐርድ እሊታት ለወደ ለሀላ እግሉ እግል ተአፍግር ገአከ ምን ገብእ ነዘሞት እግል ለሀለ ብዲቡ። ሸዐብ ትነዘመ ምን ገብእ፣ አዳም ትነዘመ ምን ገብእ፣ ለደረጀት ለእንተ ተሐዝያ እግል ልብጸሐ ቀድር። ወለዛ ኦሮ አሳስ ምና እሊ እግልሚ ገብአ ዲብለ ደረጀት እለ ክፎ በጽሐ ወእሊታት ልትበህል ገአ ምን ገብእ፣ ተንዚም፣ ያኒ ዋዒ፣ ውሕደት ናይ ሸዐብ እንደ ከምከመ፣ ያኒ ንዳሉ እንደ አትአመረ፣ ዐድሁ ክፎ ከም ለአፈግር፣ እሊ ምን አሳስ ለኸጥ፣ እሊ ኸጥ እሊ ዋድሕ ምን ገብአ ወእሊ ኸጥ እሊ ሰሊም ምን ገብአ ህዬኒ፣ ሰራሐ ለደረጀት እግል ልትበጸሕ ቀድረ በህለቼ። ፈለዛ እሊ ኩሉ ከልፍየት እንደ ሀለ ዲብለ ወቀትለ ወእንስሓብ እስትራቴጂ እንደ ጋብእ ዐዱ ምን ኬን፣ ያኒ፣ እንደ ልጅሕክ አስክ ሳሕል ሰውረት እግል ለአብደ ለመጽአ ሙቃትል፣ ያኒ፣ ቤሸራሰ ብሰራሐ፣ ያኒ፣ ሙቃትሊን እንደ ዘበጥወ፣ እንደ ዘበጥወ፣ እንደ ዘበጥወ፣ አክር ከሳራት እንደ ወዱ እቱ፣ ለአካን ለትትሐዘ በጽሕ ማለት እዩ። ዮመቴ ደማን እግል ፈጅር ሐዜከ ምን ገብእ፣ ዮም እግል ትሸንከብ፣ ከምሰል ውሒዝ ቱ ማለት። ትወርከ ምኑ ብከ፣ ሐረ ላኪን ለአካን ለእንተ ለትትመከን ዲበ እንደ ገብአከ ሀየኒ፣ ወፍዕለን ሀየኒ ጠበቀ እሊ ፊ ነሃየ፣ ያኒ። እዛ ሐቆሁ ለመጽአ ወድዕ፣ ህደ አሳሲ ወድዕ ሕኩመት ግን ኒበሎ እንቀድር። ለእግሉ ርኤና እሊ እንዘክሮ ለዐና ከልፍየት እብ መሳንዕ ንበሎ፣ አሽያ፣ ያኒ፣ እንደ ልጠወር ዲብ ጌሰ። እንደ ልጠወር ጌሰ፣ መሰራሕ ግድ ትእመን እቡ ለኢቀድር፣ እት ከብዱ እንደ ህሌከ ዛቱ ለኢተአምን እቡ ደረጀት ትባጽሕ ዐለ ማለት ቱ። ወለዛ ሕነ ንፈግር እንደ ህሌነ ምን ሰወር ቀጤ፣ ዐዱ እሊ ናይ ግሬቶ ምነ ወለዐል፣ በዐል አከለ ወድጋን ወማብአ ወእሊታት እብ በሐር እንደ መጽአ፣ ግላ ከልፍየት እግለ እግል ልድበእ ቱ ለቀስድ ለና፣ ያኒ። ወጠብዓን ደባዩ። ሰነት ከም ሀለ እሊ? ሰነት 78። 78፣ ጠብዓን ምን ሸህር 6 እንደ አስተብዴካ፣ 7፣ 8፣ 9 እሊ አውቃት እሊ ሸህር 9 እሊ ገብእ እብል አነ እተ ወቀት ለሀ። ፈለዛ ዐቢ እንደ፣ አባይ እንደ ጸርገው፣ አባይ እንደ ዳገነው ቱ ግና ሓለፈውነ ማለት ቱ። አባይ እንደ ዳገነው ቱ ኩሉ እሊ እብሎ ለዐልኮ ከልፍየት ሓለፈወ ማለት ቱ። አድሓ መዕረከት ወዐለት፣ ወምሰ ሕነ ሰዓት 7 እንገብእ ሄኒ እበ ገበይ ሐለፍነ ማለት ቱ። ነሐልፍ እንደ ህሌነ እበ ገበይ ባሩድ ልጼኔነ ዐለ። ሐርብ በደልመ ዐለ። ዲበ ሐቆ በጽሐነ ሕነ ሸዐርነ፣ ሚ ቱ ባሩድ ወእሊታት ጼኔነ ዐለ። እንሰምዐ ዐልነ ለአስዋት፣ ላኪን ዲበ ሐቆ በጽሐከ ሺእ ለተሐስስ እቡ ሺእ እቡ ልትወዴ። አዜ እብ ነፍስከ ተሐስስ፣ ያሬት ወዐልኮ ዲቡ ትብል። እበ ለጀማዐት ከመ እንተ ለጅሩሐ ለህሌከ ጀርሐ ህለው ዲቡ፣ ሹሀዳእ ህለው ዲቡ ትብል። ፈለዛ ደማን ወደ በህለት ቱ። ዘባነ እተ ናይ ንኡስ ፈልከት ገአ ምን ገብእ የኒ ክልኦት ወርሕ ሰለስ ወርሕ ትወዴነ። ጠብዓን ለረዓየት ከመ እግለ ዘከርኩዋ ቀደም እለ አውለውያት ልትሀየበነ ዐለ ዲበ። እትላ ወክድ ለህይ እግል ምስኩናም ገብእ ለዐለት መራዐየት ከአፎ ዐለት፣ ገሌ ምን ዝክርያትከ እንዴ እምቤ ስኡላሙ ዐልነ፣ ወምነ ዝክርያቱ። ጠብዓን ሙስተሽፈ መርከዝ ሀለ አንሰር፣ ሙስተሽፈ መርከዚ ናዩ ንዛም ዐለ እግሉ። ሐካይም ዐለው ጠብዓን። ሐካይም ዐለው፣ ጋር ሐኪም ዐለው፣ ኩሉ ያኒ ጃህዝ ቱ ያኒ። ብሸክል ንዛሚ ምስልነ ለዐለው ሐዋሊ ሐምስ ስስ ነፈር ለገብኦ ቶም ቶም ለራዑነ ማለት ቱ። ኣብ ስትሬቸር ሕነ እተ ወቀት ለሃ እተ ቀዳሚት ለእግላ ቤለከ ለሰለስ ነፈር፣ ሰነት 76 ለዘበጠው ቶም እት ረአሶም ትመጸነ ኩላህነ ማለት ቱ። መዓርክ ሰነት 77 ጠብዓን መዓርክ ሸሪሳ ወመዓርክ እኩይ በደል መዓለ መረ መዓርክ ሸዲድ በደል መዓላ ዲብለ ጀርሐው የኒ ብዙሓም ዐለው ጠብዓን። 77፣ 78 ሐቆ አቴት፣ 78፣ አና ሰብዕ ነፈር ጸንሐውኒ ዲብ እተ ለቁርፈት ለሕነ ዐልነ ዲበ ማለት ቱ። አርበዕ ቁርፈት ተን፣ ሀ፣ ለ፣ ሐ፣ መ፣ ኤ፣ ቤ፣ ገሌ እንዴ ቤልከ ለትገይስ እቡ ቱ። ንዛም ግላ ምትብሎ ግላ ረዓየት ግል ልትነፍዖ እቡ እንዴ ወደዎ ቱ ለአርቃም ለሀበዎ ማለት ቱ። አዘ ምን ደም ሕነ ዐድለ ንትበሀል ዐልነ። አዘ ለዐድለ አስክ አዘ ህሌት። አስክ አዘ ዲብለ ምስልነ ህሌት ህሌት። ዐድለ ለልትበህሎ ሚ ቶም ሽውየ ለተዕዊቅ ለናዮም ከባደት ለቡ ዲቡ። ብዕዳም ናይ አገር ዐለው፣ ናይ ረአስ ዐለው፣ ናይ እሊ ነከክ ኒበሎ ሙክተልፍ ያኒ መዛብጥ ለዐለ ዲቡ ዐለው። በዘ ናይ ሰለስ ቁርፈት እሎም እብለከ ለህለው ጀማዐት ዐለው እተ ወለሐቴ ቁርፈት ህዬ ንሕነ ዐልነ ዲበ። ከብለ ዐድለ ቤለዋ። ምስልነ በርሱዳን አቴነ እበ ለዐድለ። አዜመ ዲብለ ብጸነ። ሀዘ እሎም ሽውየ ዐቅልየን ለዐቅሎም ለከፋ፣ ረአስ፣ ዝብጠት ረአስ ለብዲቡ፣ እበ ሰበብ ናይለ ረአስ ዝብጠት ሄኒ ለወድቆም፣ እብ አዳም ለበልዖ፣ እብ አዳም ለልትሐጸቦ እላት። እተ ወቀት ለሃ ዐለት፣ ሕነ ምን ዱምነ መዐነ እተ ወቀት ለሃ። ሐረ ሙምክን ሐረግ እንረአዮቱ ዲበ ናይ በር ሱዳን፣ ክፈ ያዕኒ ነፍስና እንደ ቀደርና ያዕኒ ኖስነ ንትሐጸብ፣ ክፈ ኖስነ ንበልዕ፣ ክፈ ኖስነ ሽቅልና እንሸቄ ሄኒ እግል ንረአዮት እንዲኮን፣ እስከ ዜማ ሑዳም ለገብኦ ሀለው ምስልነ ዲብ እሊ አስመረ ማለት ቱ። አዜ ምስል እሊ ኩሉ አባይ ጠብዓን፣ ፊ ነሃያ ኩሉ ጀረበ፣ እብ ገበይ ናቅፋ፣ ናቅፋ እግል ልጽበጥ፣ እብ በሐር እሊ ድፋዓት ናይ ሽማል በሐር ለዐለ እቡ ለመጽአ ዐዱ ዐለ፣ ሐተ ለመዕረከት እንዘክረ ለህሌነ በሐር ለመጽአ እባቱ። ፈለዛ ፊ ነሃያ ላኪን፣ ያኒ፣ ተሐዲ ዐለ ጠብዓን። አባይ ከፎ ከም እንደ ደርበት እንደ ወዴከ እቱ፣ ሆ ዲብ አካኑ ከም ተጸንሖ፣ ፊ ሓለት ድፋዕ እንደ ገብአከ ከፎ ትከርዖ ምነ ከልፍያት፣ ምነ ዲቡ ለሀለ አማክን፣ እሊ ቱ ዐለ ማለት ቱ። አዜ፣ እሊ ኩሉ መጋይስ ምን አካን ዲብ አካን ንክሰት ደማን እግለ ሰውረት ወደማን እግለ አዳም ጻብጥ ለህሌካ ቱ። እለ በደል መግአት እሊ ናይ ንዛም ዐለ እግሉ። ንዛም እተ ከልፍየት ዐለ፣ ወንዛም ሄኒ ዲበ መጃብሀት ምስል ዐዱ ወዱ ለዐለው ዐለ። ዲብ እጥላቅ ናር አው ከማን ባሩድየት እንደ ጸበእከ ምስል ዐዱ ሌጠ እንደ ኢገብእ፣ ክለ ሽቁል ዐለ። እሊ ሽቁል፣ ክለ ሽቁል እሊ ዓየት ሐቆ አቴና፣ ሕነ ሌጠ እንደ ኢንገብእ፣ ናቅፋ ለዐለው፣ አማክን ብዕድ ለዐለው፣ ኩለ ለአዳም ዲብ ዓየት ጀመዐት በህለት። እገሮም ቅሩጭ ልግባእ፣ እንተ ለብለብሎ፣ እገሮም ልግባእ፣ ዕዉራም፣ ኩለ ለምስኩናም ዲቡ ጀመዐት። ምናማ ሄኒ፣ እሽዋ አካን ተሐይስ እግሎም እንደ ትበህላ ሄኒ ጀልሀን ተነስአ። አይዋ፣ አማክን ማይ ብዲቡ ወበርዱ ረዪም ቱ ምን አባይ። ዐፍወን። አዜ ጀልሀንተ ሽወየ ሰዕበት ገብአት ዲብነ፣ ሕነ ካሰተን ዲብነ። ወለተ አማክን ለዐልነ ዲቡ፣ ለመሓዝ ለዐልነ ዲቡ፣ አዳም ብዙሕ ለህለ እቱ፣ መድረሰት ሰውረት ህሌት ዲቡ፣ ሸዐብ ሀለ እቱ፣ ያኒ ኩሉ አዳም ዲቡ ዐለ። አዜ ሰዐብ ሚ ተ፣ አሕያነን ጨምበዮት አለብናኒ። አዳም ብነ፣ የሚን ወሽማል ኩሉ አዳም ሀላ። በስ ለሚ እንፈግር። ምነ ቴንደት ለእግሉ ዋድያም እግልነ ዐለው፣ እብ ስትሬቸር ለአፈግሩነ ዲቡ ጸሓይ ንዘበጥ ወእንፈግር። ለረዓየ ረዓየ ካምለ ዐለት በስ። ፈናሕየት ነብራ ሽወየ ቅሱር መጽአ። አያ፣ ላዝም ቱ ቅሱር እግል ልምጸእ። ሐተ ለነብራ ሙምክን ትርከባ ቀድር ወድ ዐከር ምስል ቅጫ ወሊታት ወለ፣ ላኪን ለሀይአት ለሕነ ዐነ ዲበ እግሉ እንደ በልዐካ ነፍስ እትውደ ትቀድር። አው አመል ዐለ ግና ሄን እንደ ሐየነ ሄን አካነትነ ግና አቅብል እንቀድር ለልብል አፍካር በደል መ ሀለ እንሰር እብ ኩሉ ኩሉ ሓረቤነ ዝለለ ወደ። መዓ እኑ ላኪን እለ ነቅሰት ምንዬ፣ እለ ይበልዐኮኒ፣ እለ ይሰቴኮኒ ለትብል እበ እንተ ለሰውረት ናይካተ፣ ያኒ ምጀረ ከም ሀለ በደል መ ተአምር ኩሉ ሽእ ትትከበቶ። እብ ሰበብ እሊ ንቁስ ሐተ እታ ነብራማ ሄኒ ቪታሚናት ሀላ፣ ገለ ሀላ፣ ብዙሕ አሽያእ ሀላ፣ ለለትሐዝያ እግለ ነፍስ። እሊ ናቅሰ ምነ ምን ገብአ ሄኒ ምስለ ዝብጠት ናይለ እንሳን ምን ዐራቱ ኢልትከሬኒ ጡል ነሃር። ከረ ምን ገብአ ሄኒ እብ ስትሬቸር እንደ አፍገረዎ ለሐጽብዎ፣ አው ከማን ጸሓዩ እንደ ዘበጠ ሄኒ መጽእ። እንተ ወለ ዐራትካ ተ ዐጀለት ተለፎን ከም እግለ ትርእየ ህሌከ እዚ። ዐላኒ። ፈለዛ እሕትራዛት ለገብእ ዐለ ምና ደካትራ ምስልና ለዐለው። ላኪን፣ ሙምክን 4 5 ሰዓት፣ 7 ሰዓት፣ 8 ሰዓት አክረርከ እቡ ምን ገብእ እሊ ነፍስ እሊ ጸልዐት ወደ። አይ። ባዕደ ምኖም ጀማዐትነ ዘ ዲብ ጸልዐት ዲብ አብራኮም አው ዲብ አገሮም ተሓት ወሊታት ለወደው ዐለው እተ ወቀት ለሃ። ሐት ሐተ እግሮም እንዴ ቀረጨው፣ ሐተ እግሮም፣ ሐት ሐተ እግሮም ዲብ ጀልሀንተ ዲቡ ትደፈነት። ከባና የኔ ሐቆሃ ለወድዕ ለናይ ቦር ሱዳን መጽእ በህለት። ምስኩናምካ ወብዕድ መስኡልየቱ ለረፍዐከ ጋራት ምን አካን ዲብ አካን እግል ተግዕዙ ወቀደም አግዓዞትመ እሱ አካን ሐይስ እንዴ ትቤ እግል ትሕሰብ እቡ ክቡድ ቱ ለዐለ። ምን ዓየት እስክ ጀልሀንቲ ምስል ገሌ ሙጅተማዕና ክም ዐልኩም ወለምናብረት እብ ፍንቱይ እግል ነብረ ወብላዕ ወሲቶ ለገንሕ መሻክል ክምሰል ዐለ ሕቡር ዐልከ። ግራዬ ፖርሱዳን ክም ገዐዝኩም ለሓለት ከፎ ዐለት? ቀደም ፖርሱዳን እሴትና ላኪን ተንዚም አያ አካን ግትትረይሖም ቀድር። ምን መዳፍዕ ናይ አባይ፣ ምን ጥለግ ረብሸት ሰላም ለረክቦ እተ አካን እግል ልብጸሕ ብዲቡ ወትረአው እግሎም እንዴ ትበህላ፣ አክር እለ ቤት ለእግልና ሕነ ለአቴነ ዲባ እግላ አዳለው ከጸንሐውና። ሓለት መነአተ እንዴ ህሌና የኒ ሙነዘማት ጀማሂርያ ማሻአላህ ያዕኒ፣ እቶም ልትከበቱና ነብራና ሻሂና ወአይ ሺ አዜ ለቤት ረኤካሀ ምን ገብእ እግልነ ለሸቄተ ትብል። ዐማረተ እግልሚ እግልነ ለሸቄተ ትብል ጋር ምን ገብእ ሙምክን እንቱም መዓወቂን ተዓርጎ ዲበ ግትይበል ቀድር። አዘ ምኑ ወኬን ለሕና አው ለነዘሞት አው ለተንዚም ዲቡ ለገብአ፣ ህቱ እንሳን በደል ማ አነ ከላስ ጀራሕኮ እንዴ ቤለ ዐራቱ ጸብጥ፣ እሊ እንሳን እሊ ከፎ ዲብ ሽቅል እንዴ ትፈረረ እት አካነቱ ሰልፍ ነፍሱ ቀድር። ወምና ለሰውረት ረይብ ምና ኢኮኒ፣ እት ሜዳን ለገብእ፣ ጠይሽ እት ሜዳን ለገብእ እግልነ ወጅበነ ዐላ ወንወዴ ዐልነ በህለት። አዘ ሙመስል ሐቆ ለአቴነ ክለ ዐጀለት ተን እግለን ጸንሐናያ ዲቡ። ክለ ዐጀለት እግል 30 ነፈር በህለት ቱ። ነአተ እንዴ ህሌነ ቦርሱዳን ሐዋለ 30 ነፈር እንገብእ አቴነ። እለን ክለ ዐጀለት እለን ኦሮ እግል ሊሺን ለሐዜ፣ ኦሮ እግል ልትሐጸብ ሐዜ፣ ኦሮ ውልዋል እግል ልንሰእ ሐዜ። እንተ ተህይቦ እግለ እንሳን እግለ መለሀይከ ትትከረም እና ወህቱ ነስአ ወገይስ እበ ምትብሎ ዕርፍ አለበነ ለዐጀለ። ምን ኦሮ ከዲብ ኦሮ፣ ምን ኦሮ ከዲብ ኦሮ እንደ ገይሰ ብለን ዐዋለ ኩለ ሰለስ አርበዕ ወርሕ ሐቆ ወዴና በርዱ እሊ ናይለ ዐጀላት እግል ልትፈታሕ እግልና ቀድረ ማለት ቱ። ለአነ ዐጀላት ሐቆ ትፈተሐ ለእንሳን ሐረከት እግል ልውደ እግለ ነፍሱ በህለት ቱ። እትለ ወቀት እለ። አዜ ምን ድምን እብ ገብእ ሰለስ ደረጃት ተን ለዐማረት እምብለ ለህሌና። አይዋ፣ ሰለስ ስቴፕ ብዲበን ማለት። ተሐት ወምግብ ወለዐል። እሊ ሕነ እግል ንትሐረክ ገአነ ምን ገብእ፣ ሚ እግል ለሀለ ብዲቡ፣ ሐቴ እዳረት እግል ተህለ ብዲባ። እዳረት ለአዳም ዲቡ ዲብ መጃሚዕ ካፈለዎ ማለት። ሰለስ መጅሙዓት፣ ክለ መጅሙዓት እተ ሰልፍ፣ ክለ መጅሙዓት እለ ህየኒ ቃይድ ፈሲለት ብዲበን ወግለ ክሊኒክ እዳረት ብዲቡ። ወናይ ሐኪም ሄነ ቃይደ መጅሙዓት ሀላ። ያዕኒ ብሎም ቱ አስተብዴናሁ ማለት። እዘን አስተብደ እንደ ህሌና እሊ ኖስኩም ቱ ማለት። ኖስ ኖስናቱ፣ አይዋ። ላኪን ተውጂህ አይዋ። ሀላ። አምር። አዘ ለተውጂህ እለ ውደው፣ እለ ውደው፣ እለ ውደው እንደ ቤለ ለጀብረካ ወልብለካ ለቡኒ። ኖስከ ተአቡግሶ አይ ሺ። አይዋ። እለ ሓጀት እለ ውደያት እንደ ቤልካ ተአስተብድያ፣ ትወድያ ወህሉ። ምነ ወኬን ሄኒ ብዕድ ግትው ተትሐዘ በህለት። አዘ ቤት ለዲቡ ነሻጣት ዲቡ ገብእ ለዐለ ገአ ምን ገብእ አካዲምየት ድራሰት ህሌት። ምህሮ ተስዒፍ ሲያሲ ሀላ። ለቤት የውምየን ያዕኒ ለሸቅዮ ሽቁል ቱ እሊ በህለት። እለ ሀላ። ሐረከት ህሌት ፊዝዮተራፕ ምስልና ለሀለው፣ ሙምክን እሕትማል ምኒነ ይዐለውኒ፣ ቀይሕ መስቀል ምን በረ ለመጸው ሙተኸሲሲን ማጻም ዐለው። አስባሕ ሱብሕ ሰዓት 4 እንደ ቀነጽከ፣ ሰዓት 4 እንደ ቀነጽከ ነፍስከ ሐረከት ወድ እቡ። ትሐረክ እቡ ነፍስከ ልትፈታሕ። ከፎ ምን ለዐጀለት እለ ዲብ ዐራት ትትከሬ። ምነ ዐራት ሄነ ዲብ ዐጀለት ተዐርግ። ሐተ ምን ወደዐና አክር ሐቆመ እሊ ወዴና እንወድቅ ኖስነ ዲባ። ኖስነ እንወድቅ። ከፎ ተትዐረግ እንደ እንብ ዲቡ ተምሪናት ወዴ። እንሳን እሕትማል እንደ ገይስ እንደ ሀለ እግል ልውደቅ ቀድር። ወአዳም ሰደይት ሙምክን እግል ልርከብ ኢቀድርኒ። ኖስከ ከም ተዐርግ ወደ በህለት። መዓ ዘመን እዚ ብዙሕ ቱ ለዲቡ ለዐለ ሐዋሊ 12፣ 13 ሓጃት ዲብ ምዕል ለሸቅዮ ቱ ለዐለ ዲቡ። ለዐባየ ዐበዩ እግሉ እቤለካቱ። ወለ ነኣይሽ ነኣይሽ እምብሎ ጋም ገብእ ሕድ ለሰደ ዲበ ህዬኒ ሀላ በህለት። ሕራሰት ሜዳን ለሐደግናሃ ዲቡ ዐሬት እብነ። ኖስ ኖስካ፣ ምነ መጃሚዕ ሐረስ ፈግር በህለት። ሰርቂት ሀለው ሱዳን። አይወ። ርቂት ሀለው ጠብዓን፣ ጎማ ለሰርቆ፣ በጣርየት ለሰርቆ፣ ልባስ ለሰርቆ፣ እለ ሐቆ ረኤናቶ ዘሕነ ዋርድየት ነፈግር በህለት። አዜ እሊ ግቱ ደጋእከ ምን ገብአ ህዬኒ፣ ለዐል ትፍገር ሐዜከ ምን ገብአ ህዬኒ፣ እሺ እግል ለትሐዜካቱ። ርጅል እስጥናዒ፣ ጀማዐት ሰለስ ነፈር ከርቱም ጌሰው፣ አርበዕ ነፈር ጌሰው፣ እብ ክልክልኤ ጌሰው ከርጅል እስጥናዒ እንደ ወደው መጸው። እለ ሐቆ ትረአ፣ ኦሮ መለሀይና ሀላ ከማን ታቦት አብርሃ ልብልዎ፣ ዲብ በይሩት እለ ምህነት እለ ዐለት እግሉ ናይ ባምቡላ ወናይ ካሊበር መቅደረት ብዲቡ፣ ወእሊ እግል ልሽቀዩ አስተብዳ በህለት። እለ አሽቀዩ ለሃ እንደ ትርኤት በለቶ ለናይ ከርቱም። እለ ሐቆ መጸት፣ እተ የኒ በደል መ በኑ ሸቅዮ፣ አርበዕ ነፈር ምነ መዓወቂነ ሄኒ ዐለመ። እሎም አርበዕ ነፈር ሄኒ እግሎም ገብአው ወእግል መልህያሞም ገብአው። አዜ ለዐመረት እብ ሚ ተዐርግ ወዐልኩም ገአት ምን ገብእ፣ እሊ ሰደይት እንደ ወዴና ነዐርግ ገዐና። ክለ ምርኩስ እንደ ወዴካ፣ እስካለት እግላ ትጸብጥ፣ እባ ተዐርግ ወትትከሬ። አዜ መኸፋ እግሎም እግለ ሐካይም፣ እንተ ነፈስካ ቀደርከ እግሎም። ተዐርግ። አሱብሕ ሐማማት ለሐጽቦ ሀለው። አካነት ነብረ እንደ ጌስከ መጋቦ ለፈግሮ ሀለው። መጎጎ ለሰንኩቶ ሀለው ምን እሎም። ተማም። ሐተ ለኩዳር ለመጽእ፣ ሐተ መጅሙዐት ተወድየ። እንደ ትካፈልከ፣ ዮም ምዕል፣ እለ ምዕል እለ ናይ እሽወ መጅሙዐት ተ እንደ ትበህለ እብ ክምስሉ ትካፈለ። ለመዕነውየት ዐለት በህለቼት። ከርሕኩም ቀደርኩም ብለ። ከርሕነ ቀደር። አዜ እሊ ናይ ዐጀላት ሕጽበት ሀላ። ምን ዐራት ለኢቀንጾ፣ አዋልድ ልግበአ ወትብሎ፣ ጸልዕ ለብዲቦም፣ ትብሎም፣ ደርበት ለናዮም አው ዝብጠት ለናዮም፣ ምን ዐራቶም እግል ተአፍግሮ፣ እግል ተአክርዮም ለኢትቀድር ሀለው፣ ናየን ዐጀላት እግለን ተሐጽብ፣ ሓጀት እተን ለሐዝያሃ፣ ኖስከ ትለክም እግሎም፣ ኖስከ ትወድየ እግለን፣ አው ወድየ እግሎም እግል ኩሎም በህለቼቱ። ያኒ ላ የስተሃን፣ አነ ለው እለ እንደ ቤልከ እዘ ዛቱ ለዐለ ወድዕ 12 ሰነት ለወዴነ እቱ ወድዕ ዲቡ፣ ያኒ እብ ቀላል ለትትረኤ ዐለትነ ሙምክን 12 ሰነት ወዴነ ዲቡ። ቀድየት ኤሪትርያ እት ሀደፉ ሰበት ኢበጽሐ ወለንዳል ትሉሉይ ሰበት ዐለ፣ ምን ፖርት ሱዳን ምነ እቱ ዐለው ምስኩናም፣ ሕክምና እንደ ገአት እሎም አስክ ሜዳን እንደ አቅበለው እግል ለአስተሽህዶ ከም ቀድሮም እሙር ቱ። ወእብ ሰበት እሊ ለትወስኩ ጋርመ ሀለ እንደ እምቤ ስኡላሙ ዐልነ። ነአተ እንደ ህሌነ 30 ነፈር አቴነ እቤለካ፣ ሐዋሌ ፎግ ምን 100፣ 150፣ 140 ለገብኦ እተ ወቀት ለሃ፣ ምስ እሎም ሂድንጅር ደርበት ረአስ ለብዲቦም፣ እሊ ናይ ነከክ ልግባእ፣ እደዮም ሰር ወሰር ለሸለላ፣ ቁሩጫም፣ ያኒ፣ ካልኣይት ደረጀት ለጸብጦ ለናይና፣ እተ ወቀት ለሃ ምስልነ አትዮም ቶም። 79፣ ሰነት 80 ቱ ወለ 81 ህዬኒ እንደ ተዓፈው ሜዳን አተው። ምናህቶም በህለቱ፣ ምን ጀዲድ አቅበለው። ምኖም እንደ አተው ለአስተሽሀደው ሀለው በህለት። ካልእ ዶል በህለት። ምና ከም ፓራላይዝ እንደ ገብአ፣ እንደ ሸለላ፣ ከፊፍ እንደ ገብአ፣ ሜዳን እንደ ጌሰው ለትወዘዐው፣ ወዲብ ሜዳን ህዬኒ ሽቅሎም ሸቀል ሙምክን፣ እንደ ጌሰ ሜዳ፣ ድፋዕ እንደ ዐርጋ፣ ያኒ ምስል አባይ ወላ እግል መጃፋት ኢልውዴን እሊ እንሳን እሊ፣ እተ ከልፍየት ለዶል ቀዳሚት እምቤላ፣ ዲቡ እግል ልሽቀ ከም ብዲቡ ገብአ በህለት። ወለዛ ምስለ መዓርክ፣ ምስለ ወድዕ ለዶል ለሃ ለዐላ፣ ምን ዮም ዲብ ዮም፣ ምን ወርሕ ዲብ ወርሕ፣ ምን ሰነት ዲብ ሰነት፣ ምስለ ሐመላት ገብእ ለዐለ፣ ወራራት ገብእ ለዐለ፣ ጀርሐ ላዝም ትግድ ትትከበት ትበል። እለ ጀማዐት እለ ለምዮ ወከም እምብሎም ህሌነ አካን ብዕደት ምኒነ ወኬን ቤት ዐለት። ላኪን እዳረቶም ልግባእ፣ ነብራሆም ልግባእ ምስልነ ዐለ። ወእሎም 30 ነፈር እምብሎም ለህሌነ ህዬኒ እንደ ወስኮ መጽአው። ምስኩናም ሐርብ ኤረትርያ እት ፖርት ሱዳን እንዴ ህለው ኖሶም ርሖም እግል ልቅደሮ ውሕድ እግል ልስደው ሕበር ሸቁ ክምሰል ዐለው እተ አካን ወድው ለዐለው ነሻጥ እብ ቀላል እግል ልትረአ ሰበት ኢቀድር፣ ክታብ ወደ ለእሉ ወእንሻአላህ ረቢ ምን ሰዴነ እንጀርብ ህሌነ ለልብል ምናድል ኢብራሂም፣ እዚ ከማ እግላ ቤለካ፣ አሕያእ ናይ ቦር ሱዳን ሙምክን ይትቀደራኒ ወእንጀራርብ ህሌነ እንዲኮን ክታብ እንደ ትከተቡ ዛቱ እሊ ትወድዮን ያኒ። ፊዝዮቴራፒ ከማ እግላ ቤለካ ዲብ ሰለስ እንደ ትከፈለው ለደርሰው ሀለው ማለት እሊ ናይ ምንቅስቃስ አው ከማን ናይ ሐረከት ወሊታት ለወዱ። ወለዛ እስክ ምኖም እስከ ዘ ዲብ ለአካን ለምስና ለሀለም ምስና ለዐለተ ወቀት ለሃ ወነሻጥ ለዐለ እግሉ ወረሕመት ናይ መዓቅ ለዐለት እግሉ ግልግ ደዮ ለአትሐዘ ዋጅባት አለ አይ እንሳን ፈርድ እንደ መጸ ግሉ ደዮ ለይቀድር ህቱ ለለእንተብህ እግሉ ለዐለ ሺእ እስከ ዘሸቂ ሀለ። አያ፣ ምስና፣ አልሙህም፣ እሊ ወዛረት ሰሐ ዲብ ዐላ፣ ሐቆሃ ላኪን ዲብ ነበልሶ፣ እለ ክሊኒክ እዘ ህቱ ጻብጣ ሀለ ማለት ቱ። ወለዛ ስወር ናዩ ምን ትርአ፣ ዶኩሜንት ናዩ፣ ሐዋለ 15,000፣ 18,000 ለገብእ ስወር ሀለ እግሉ። ለዶል ለሀለ ሰወር እዩ ዲቡ። እሊ በያ እግል ልትረከብ፣ ምግል ልግባእ ቀድር፣ ሙምክን አርእስ ናዩ ብዕድ እግል ልግባእ ቀድር በህለት ቱ። እት እሊ ዝሩፍ ምስኩናም ሐርብ፣ መሻርከት ሸዐብ ከፎ ዐለት ወፍንቱይ ግረ ሕርየት ዲብ ምስኩናም ሐርብ እማት ለርእያሁ ለዐለያ ነሻጣት ክምሰል ዔጻት ሐርብ ቱ ለልትርኤ፣ ወእላ ሐለት እላ እተ ዘበን ሎሀይ ዲብ ፖርት ሱዳን ከፎ ዐለት። ህታታ ምኑ ለይልትፈንተ እዜ፣ ገምጻ እንደ እቤት እንዲኮን፣ ሐተ ምና ሸዐብና እግል ሰውረቱ ልንአሽ ወልዕበ ሰዳይት ወደ ከም ዐለ ለተአክድ እላተ። እዛ ሐቆ አቴና ዲብ ሰማን ሰማን ዮመተ፣ አምዕል ሰንበት ንኢሽ፣ አምዕል አልኸሚስ አጅምዓት ትግባእ፣ ሙምክን እሕትማል ሰንበት ንኢሽ ትግባእ ቀድር፣ ልባስ ናይ መዓቂን ሐጽበ ዐለያ። ሀላ ምስልኩም ምሰጀል ትዛቱኒ። አዮ፣ ለልባስ ሀላ። ሳንየን እተ እሕትፋላት ገለ እንደ ጸብጠየ መጽአ። እሊ እግል መዐወቂና እንደ ቤለየ፣ ጀራ ክስረት ልግባእ፣ ገለ ልግባእ፣ ለልሰተ ልግባእ፣ ለሓጀ ባርደ ወሊታት እምብሎ ጽማቅ፣ ዐሲር፣ ወሊ እንደ ጸብጠየ ለመጽአ ሀለየ። እስክ አያም መሰለፍ ገአ ምን ገብእ፣ ለመሳዐዳት መረ ዋሕድ መዐወቂን መጸው፣ ምስኩናም መጸው ምን ሜዳን እንደ ትበህላ፣ አዜ መዓለ ላኪን እተ ወቀት ለሃ፣ ምስለ ናይለ ወርድየት ለእግለ እቤለካ፣ መቃትል ኩል ዶል ሽኩክ ቱ። ሸከከ ዲቡ ምን ገብእ ሺእ፣ እግል ትትዓወት ዲቡ ኢትቀድርኒ። ምን ድምን ለናይለ ዋርድየት፣ ዋርድየት ዐለት ግነ ዲብ አፍ ቤት። አዳም መጽአ ምን ገብእ ምን በራ፣ አካን ለአዳሙ ለልትከበት ዲበ አካን ዐለት። እግሉ ተአፈግር፣ እለ መዓቅ፣ ጋሻከ ማጽእ ሀለ፣ አዳም ማጽእከ ሀለ ትብሎ፣ ዲበ ልትገሴ፣ እንደ ተሃጀካ፣ እንደ ትለወቀ፣ ጋሻሁ እግሉ እንደ ሳርሐ መጽእ በለት። ፖርት ሱዳን ኸጥ እስክ ሜዳን። ሱሕፊይን ሜዳን ለአቱ ሀለው፣ እብ ሽቅል ሜዳን ለአቱ ሀለው፣ ሸዐብና ምን ሜዳን፣ ምን ካርጅ እስክ ሜዳን ለገይሶ፣ ተጠውራት ለልርኡ፣ ዐፍሽ እንደ ጸብጠው ለመጽኦ፣ ርሳይል እንደ ጸብጠው ለመጽኦ፣ ለቤትነ እንደ ኢሸክፈው እተ ቤትና ለሐልፍ አዳም አለቡኒ። አው የኒ ሻፍግ ጋእ ምን ገብእ ሜዳን በጽሐ አቅባለቱ እለ ቤት እለ እግል ልርአየ ብዲቡ። ሚ ለተሐዜኩም ልብለከ እተ ወቀት ለሃ። እግሉ ለአትሐዜ ተስእሎ እበ መቅደረቱ እንደ አትፋገረ ለእግሉ ለአትሐዜከ ሄኒ ልልእክ ዲብከ። ነውዕየት ናይለ ሙምክን አላት ናይ ሙሲቀት እግል ልግበእ ቀድር፣ ልባስ እግል ልግበእ ቀድር፣ እሊ ምላያት፣ በጣጢን፣ አይ ሺእ፣ ሐታ ግሩሽ ማለት። እሙራም ለዐለው ዐለው። ለከለ አቡ ደቢ፣ ዲብ ለነብረው፣ ኢማራት ዲብ ለነብረው ዐለው ናስ ወእሲት፣ ግዴውን ወሪሻን፣ ሪሻን ለልትበህሎ። ፊ ኩሉ ሰነ ላዝም ገለ ሺእ እግል ለምጽኦ ብዲቦም፣ እግል ለህቦ ብዲቦም። ያኒ ዐፍሽ ከም እግለ ቤለካ፣ እስክ መ ሕርየት እሎም ምነ ለይአትካረመው ዲብ መሳዕደት ትበለት። ምነ ጥልያን ለመጽኦ ሙምክን ተክለ ህውከት ግን ንዘክር እንቀድር። ተክለ ፈናን ተክለ ህውከት። አያ፣ አላት ሙሲቀት ናይ ኦርጋን ልግባእ፣ ናይ ጊታር ልግባእ፣ ናይ ሊታት መጽኡከ ሚቱ ለአትሐዜኩም እንዴ በሉ፣ አህምየት ለብዲቡ ሺእ ወገን እግሉ ንዘክር እብሎም። ብሰራሐ ተካቱፍ ዐለ ናይ ሸዐብነ ዲብ በረ ለዐለ በህለቱ። ዐላቀት ምስል ሸዐብ ሱዳን ዐላቀ ሙመየዘ ዐለት። ዐላቀት ረሕመት እብ ሐቴ ጀሀት ህሌት፣ ዐላቀት መብዳእ ህሌት እብ ካልአይት፣ ዐላቀት መስለሐት ህዬ ህሌት ዐለት እቶም ሱዳንይን በህለት። ዓመተን ላኪን ለረሕመቶም ዲብ አካናተ በህለት። እለ ዲብ ፖርት ሱዳን ምስኩናም ለዐለው ዲበ አካን፣ እምበል ረዓዮት ምስኩናም ብዕድ እግል ሰውረት ለነፍዕ ጋራት ልሸቀ ዲበ ክም ዐለ እንደ ዘክረ ምናድል እብራሂም፣ እተ አካኖም ዲብ ድራሰት አካዳምየት ርሖም ለቀድረው ክም ዐለውመ ሸርሐ። አካዲምየ፣ ድራሰት አካዲምየት ዐለት ግና፣ ተስቂፍ ስያሲ ዐለ ግና፣ ልቀ ዐረብየ ድራሳት ዐለ። እምበ ምነ፣ ምን ድምኑ ለመጅሁድ ለገብአ ዲቡ እሊቱ፣ ያኒ። እሚ እንደ ገብአ ለመጽአ፣ አስክ ሳምናይ ፈስል፣ ሳምን ፈስል ለበጽሐ ዐለ። እንሰር ሐቆ አቴና፣ 12 ለከለሰው ሀለው። ኤክስተንሽን እት አክር ምን ሳምናይ ፈስል ወኬን፣ ምን ሳምናይ፣ ታስዓይ፣ 10ይ፣ 11 ለደርሰው እብ ኤክስተንሽን ሀለው። እት አክር አስክ ኮምፒውተራት ለበጽሐው ሀለው ዲቡ ደርሶ። መሰለን፣ እዘ ናይ ኮምፒውተራት ጋር ገብእ ተስፋአለም ሀላ፣ እግሉ ግን ንዘከር እንቀድር። ብዕዳማ ምኑ እንደ ጸብጠዎ ለመጽአው ሐቆሃ ድራሰቶም ዋሰለው ደረጀት በጽሐው። አዜ ለመፍሁም ሚቱ፣ እንደ ደረስከ ሙምክን በክት ለወደው ምስል ዓፍየቶም እንደ ረአው፣ ወሌሆም ሄን ምስል ዓፍየቶም ሽወየ ዕብ በደል መመጽእ ሀላ ገሰው እቡ፣ ያኒ። አካን እንደ ጌሰው ልሽቀው ይቀድሮን። አማክን ሀላ፣ እግል ልትአተ ለይቀድር፣ እግል ለአቴ ይቀድር። አካናትና ዐማረት ገአት ምን ገብኡ፣ እለ አህምየት ብዲቡ ምን ገብእ፣ እሊ እንሳን እሊ እግል ልሽቀ ዲባ፣ እብ ሰበብ ናይ እሊ መጻግም ናይላ ሀላ ሽቅየት ናይላ አብያት እግል ልሽቀ ይቀድር። ኢኮን ሀለው እዚ ዲብ ሕኩመት ለሸቁ፣ ፈርድ እብ ኖሶም መሐባብር እንደ ገብአው ለሸቁ ሀለው። መሓበር እሊ ጠብዓን እሊ ሐቆ ሕርየት እንሰር ሐቆ አቴና ሰነት 1993 ሙእተመር ናይ መሕበር ገብእ፣ ወለመሕበር ካስ እግል ስንኩላን ለከስስ ህቱ ትበነዩ በህለት። እዘ ልትበነ ወለ ምን ድምን እሊ እብለካቱ ለህሌኮ፣ እተ ደስቱር ናይለ መሕበር ሀለ በህለት። አካይነ እለ አማክን እሊ አማክን ናይ እግል መዓቅ እግል ልግባእ ለብዲቡ፣ እለ አማክን እሊ መዓቅ እግል ለአተ ለብዲቡ፣ አይ ወዛረት፣ ገሌ አዳም መዓውቂን ሽቁል እግል ለአትዎም ክምሰል ብዲቡ ሀላ፣ እተ ደስቱር ናይለ መሕበር ሀላ። ባዕለ ምኑ ለሸቀ ሀላ፣ አቅለብየት ላኪን እግል ልሸቀ ኢቀድረ ማለት። አዜ ካስ ናይ እግልሚ ከነ ገብአ ለትብል እቡ ሓጀት እግል ተህሌመ ኢትቀድርኒ። ሽኡን መዓወቂን ሽኡን ደውለት ቱ። ወጠን ምገይስ ህሌት፣ ሽወ ደረጀት ባጽሐት ህሌት፣ ምግል ልግባእ ብዲቡ፣ እግል መዓወቂን ምግል ልግባእ ብዲቡ፣ እግል ፍላን ምግል ልግባእ ብዲቡ ለትብሎ ደረጃቱ ዓምየት ነስአካሁ ምን ገብእ። አዜ አነ መሰለን አነ ቤተ ለብየን እብል፣ ቤት ኢወደ እልየን ሕኩመት እብል። ላኪን ፊማ በዕድ ቤት እግል ልግባእ ቀድር ወብዕድ እግል ልግባእ ቀድር። አኖ አና ለምህመቼ አውለውየት ከለስክዋ። ለካልኣይት ምህመት ህሌት ምን ገብእ፣ አነ ምና ሹሀዳ በክት ለፈገርኮ፣ ለምህመት ለቀዳሚት ሕርየት ተዐለት። ሐቆ ሕርየት ለመጽእ ይሐዜን በህለት ኢኮን። ላኪን ወደ ናይ ዐድነ ዲብ ሚ ደረጀት ሀለ? ብሸክል ወጠን ረኢናሁ ምን ገብእ፣ አና ምነ አና እግልዬ ለትገብእ፣ እሊ ሸዐብ እሊ ናድል ለዐለ ወእሊ ሸዐብ እሊ ዲብ እኪት ለዐለ ወእሊ ሸዐብ ለጀረሰ እግሉ ገብአት እግሉ ምን ገብእ፣ አና ካልኣይ ለካልእ ሀደፍ በርዶ አስክ መሐያቼ ህሌኮስ እግሉ ርኢ ህሌኮ ማለት እግሉ ተምድ ማለት። አዜ ወቀድረ ልእምካን ዶር ናይ መዓወቂን ዲብ እተ ንዳል ርኢናሁ ምን ገብእ፣ ዶር ዐባ። ለአዜ ምን ጃንብ ኦሮ ናይ ቦርሱዳን ሌጣቱ ንትሃጌ ለህሌና። እት ሜዳን ሚ ከምሰል ዐለ ሄነ ህቶም ኖሶም ዲቡ ለዐለው እግል ልሽርሐዎ ቀድሮ፣ ወዲብ እሊ ስጅል ናይ ምስልኩም ለሀላመ እግል ልሸረሕ አቀድር። ክልኦት ነፈር እንደ ገብአው ኦሮ በሲር ዕንታቱ፣ እግለ በሲር ሄነ ኦሮ ለመርሖ፣ ማይ እንደ ለመጽእ ትርእዮ፣ ቤት እንደ ነደቅ ትርእዮ፣ ሕድ ሳዕዶ ከምሰል ዐለው እለ ሀለ በህለት ቱ። በርዱ እተ ሰውረት ሄኒ ዶሮም ለለገዱመ ዐለው ህይ። ምስል ምናድል ኢብራሂም ሳልም እብ ሰበት ምስኩናም ሐርብ እት መደት ንዳል እዱልያሙ ለዐልነ ፍንቱይ በርናምጅ ዲብ እሊ ትሙማም ህሌነ።